ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་ས་ཏ་ངེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་ས་ན་ཛད། སྲིད་བློན་ན་རེན་དྲ་མོ་དིས་དེ་རིང་སྒྲོན་མེ་དགའ་སྟོན་དི་པ་ཝ་ལི་ཀར་གིལ་རྫོང་ངི་ནང་ང་སྲུང་སྐྱོབ་བི་དམག་མི་ཁྱོག་ཐོང་གུན་དང་ཉམ་པོ་རྩིས་ཡ་ཛད་དེ་ནོག། ཡུལ་གང་པོའི་ནང་ང་ཧིན་དུའི་ཆོས་ལུགས་ལ་བརྟེན་ཁན་མི་མང་གུན་ནིས་དི་པ་ཝ་ལི་ཐད་པོ་དགའ་མོ་དང་དད་གུས་ཆེན་མོ་ཉམ་པོ་རྩིས་ཡ་ཛད་དེ་ཨིན་ནོག། ལ་དྭགས་སུ་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུ་རིས་ཨུབ་ཤི་པཤ་མི་ན་གོཊ་ཕཱརམ་མི་གཟིགས་སྐོར་ཛད་དེ་ལས་སྣེའི་ཐོན་སྐྱེད་ལ་ཡར་རྒྱས་ཏང་ཅེས་སི་ཕི་ཡ་ཨར་ཊི་ཕི་ཤལ་ཨིན་སེ་མི་ནེ་ཤན་ནི་ཐབས་བཀོལ་ཅེས་ལ་བསླབ་བྱ་སལ་ཏོག། ཐོ་རེས་འཛམ་བུ་གླིང་ངི་གཞན་ཡང་ཡུལ་ཁག་མང་པོ་ཞིག་དང་ཙོགས་ལ་ལ་དྭགས་སི་ནང་ངང་ཉིན་འཛིན་མཇལ་ཅེས་ཨིན་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་ས་ན་ཛད། སྒྲོན་མེ་དགའ་སྟོན་དི་པ་ཝ་ལི་དེ་རིང་ཡུལ་གང་པོའི་ནང་ང་ཆོས་སི་སྲོལ་ནང་བཞིན་དད་གུས་དང་རྩི་བ་ཆེན་མོའི་ཐོག་ནས་རྩིས་ཡ་ཛད་དེ་ཨིན་ནོག། སྟོན་པ་རམ་ལོ་14་རིང་ལ་ནགས་ལ་བཞུགས་ཏེ་འཚོ་བ་སྐྱལ་ལ་ཛད་དེ་སྟིང་ནེ་ཨ་ཡོ་དྷ་ཡ་ལོག་སྟེ་སྐྱོད་ཅེས་སི་ཐད་པོ་དགའ་མོའི་ནང་ང་ཨ་ཡོ་དྷ་ཡ་པ་གུན་ནིས་སྒྲོན་མེ་དགའ་སྟོན་རྩི་ཅེས་ནེ་དི་པ་ཝ་ལི་སྲོལ་བོ་གོ་ཟུག་སོང་སྟེ་ཨིན་པིན། དི་པ་ཝ་ལི་ཞག་བཟང་ངི་སྐབས་ནོར་རི་ལྷ་མོ་ལཀྵ་མི་ཡ་མཆོད་ཛད་ད་ནོག། ཡང་ལྷ་ཁང་མན་དིར་གཙོ་གནས་གུན་དང་ཁང་པ་གུན་འོད་ཁྲ་ཆེམ་ཆེམ་ཉམ་པོ་དབ་ཅན་ཅོ་ཅེས་སི་སྲོལ་ཡོད་དེ་ནོག། སྲིད་བློན་ན་རེན་དྲ་མོ་དིས་དེ་རིང་སྒྲོན་མེ་དགའ་སྟོན་དི་པ་ཝ་ལི་ཀར་གིལ་རྫོང་ངི་ནང་ང་སྲུང་སྐྱོབ་བི་དམག་མི་ཁྱོག་ཐོང་གུན་དང་ཉམ་པོ་རྩིས་ཡ་ཛད་དེ་ཨིན་ནོག། ཨི་ཏུས་དམག་མི་གུན་ལ་གསུང་བཤད་སལ་ལེན་ཅིག་ཁོང་ངིས་ཀར་གིལ་ལི་གནས་བྱིན་རླབས་ཅན་ནི་ཀ་ནེ་ཡུལ་ལི་མི་མང་གུན་དང་འཛམ་བུ་གླིང་ཡོངས་ལ་དི་པ་ཝ་ལི་ཞག་བཟང་ངི་བཀྲ་ཤིས་ཨིས་སྨོན་བཟང་པོ་ངོ་ཅུག་ག་ཛད། और हम सिविलियन लोगों की दिवाली, हमारी आतिशबाजी, और कहाँ आपकी आतिशबाजी? आपकी तो आतिशबाजी अलग होती है, आपके धमाके भी अलग होते हैं। शौर्य की अप्रतिम गाथाओं के साथ ही हमारी परंपरा मधुरता और मिठास की भी है। इसलिए भारत अपने त्योहारों को प्रेम के साथ मनाता है, पूरी दुनिया को उसमें शामिल करके मनाता है। आज कारगिल की इस विजय भूमि से आप सब जवानों के बीच से मैं सभी देशवासियों को और पूरे विश्व को दीपावली की हार्दिक बधाई देता हूं। སྲིད་བློན་ནིས་དི་པ་ཝ་ལིའི་དོན་དག་པོ་སྟན་ཅིག་གི་དོན་རྩ་མེད་ཁན་ཅོ་ཅེས་སི་དགའ་སྟོན་ནང་ཨིན་ནོག། ཡང་ཀར་གིལ་ལིས་ཨི་བོ་དངོས་པོ་གྱུར་ཅུགས་ཏེ་ཨིན་ནོག་མོལ་ཏོག། ཁོང་ངིས་དམག་མིའི་སེམས་ཤུགས་ཆེན་མོ་བོར་ཁན་བོ་སྟོད་ད་ཛད་ཏོག། སྲིད་བློན་ནིས་ཤད་ད་ཛད་ཁན་ནང་བཞིན་རྒྱ་གར་རིས་ཏུས་རྒྱུན་དམག་འཐབ་པོ་སྟིང་མཇུག་གི་གདམ་ག་ཐེ་ཡ་ཛད་དེ་འཛམ་བུ་གླིང་ངི་ནང་ང་ཞི་བདེ་སྤེལ་ལ་ཛད་དེ་ཨིན་ནོག་མོལ་ཏོག། སྲིད་བློན་ནིས་བྲ་མོས་སུ་པར་སོ་ནིག་མི་སའིལ་ནེ་ཏང་སྟེ་ཏེ་ཇས་ཚུགས་པ་རྒྱ་གར་རི་སྟོབས་ཤུགས་སོ་མའི་སྤེ་རིག་ཨིན་ནོག་མོལ་ལ་ཛད། आज ब्रह्मोस सुपरसोनिक मिसाइल से लेकर प्रचंड light combat helicopters और तेजस फाइटर जेट्स तक ये रक्षा साजो सामान भारत की शक्ति का पर्याय बन रहे हैं। आज भारत के पास विशाल समंदर में विप्लवी विक्रांत है। युद्ध गहराइयों में हुआ तो अरि का अंत अरिहंत है। भारत के पास पृथ्वी है, आकाश है। अगर विनाश का तांडव है तो शिव का त्रिशूल है, पिनाका है। कितना भी बड़ा कुरुक्षेत्र होगा, लक्ष्य भारत का अर्जुन भेदेगा। भारत अपनी सेना की जरूरत तो पूरी कर ही रहा है, बल्कि रक्षा उपकरणों का एक बड़ा निर्यातक भी बन रहा है। དི་པ་ཝ་ལི་དགའ་སྟོན་ནི་སྐབས་སྲིད་འཛིན་དྲོ་པ་ཏི་མུར་མུ་དང་སྲིད་འཛིན་གཞོན་པ་ཇག་དིབ་དྷན་ཁར་གུན་ནིས་ཡུལ་ལི་མི་མང་གུན་ལ་བཀྲ་ཤིས་ཨིས་སྨོན་བཟང་པོ་ངོ་ཅུག་ག་ཛད་དེ་ནོག། སྒྲོན་མེ་དགའ་སྟོན་དི་པ་ཝ་ལི་ཞག་བཟང་ངི་སྐབས་ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རིས་དབུས་གཞུང་མངའ་སྡེ་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་ཛད་ཏོག། ཡང་ཨི་ཞག་བཟང་དང་ཉམ་པོ་ཡུལ་ལྗོངས་སི་ནང་ང་བདེ་སྐྱིད་གཅིག་སྒྲིལ་མཐུན་འབྲེལ་དང་མཛའ་འབྲེལ་བཟང་པོ་རྒྱས་ཤེས་སི་རེ་བ་ངོ་ཅུག་ག་ཛད་ཏོག། ལ་དྭགས་ཞང་ཞུང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དི་ཝ་ལི་ཞག་བཟང་ངི་སྐབས་མི་མང་ཡོངས་ལ་བཀྲ་ཤིས་ཨིས་སྨོན་བཟང་པོ་ངོ་ཅུག་ག་ཛད་ཏོག། ཨམ་ཨདམི་པར་ཊི་ཡུ་ཊི་ལ་དྭགས་ཀྱི་ཕྱོགས་ནེ་དི་པ་ཝ་ལི་ཞག་བཟང་ངི་སྐབས་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་ཛད་ཏོག། ཡང་ཡོང་ཅེས་ཅན་ནི་ལོ་བདེ་སྐྱིད་ཅན་ཅིག་དང་ཚང་མ་ཁམས་བཟང་བཞུགས་ཤེས་སི་ཨིས་སྨོན་བཟང་པོ་ངོ་ཅུག་ག་ཛད་ཏོག། ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རིས་མདང་ཨུབ་ཤི་པཤ་མི་ན་གོཊ་ཕཱརམ་མི་གཟིགས་སྐོར་ཛད་ཏོག། ཨི་ཏུས་ཨུབ་ཤི་གོཊ་ཕཱརམ་མི་ངེས་སྟོན་པ་གཞོན་པ་ཌོག་ཊར་ཚེ་དབང་དངོས་གྲུབ་དང་རྫོང་ངི་ར་ལུག་རྒྱུད་སྤེལ་ལས་ཁུངས་སི་དཔོན་པོ་ཌོག་ཊར་དོན་གྲུབ་རྣམ་རྒྱལ་གུན་ནིས་ཨི་གཙོ་གནས་སི་ཀ་ལ་ཚེར་སྣ་ཚོགས་འགྲུལ་ལིན་ཡོད་ཁན་གུན་ནི་སྐོར་ལ་སྲིད་སྐྱོང་གཞོན་པ་ཤད་ད་ཛད་ཏོག། གཟིགས་ སྐོར་རི་སྐབས་སྲིད་སྐྱོང་གཞོན་པས་ར་མའི་རྒྱུད་རྒྱལ་ལ་སྤེལ་ཅེས་སི་ཕིའ་ཨར་ཊི་ཕི་ཤལ་ཨིན་སེ་མི་ནེ་ཤན་ནི་ཀ་ལག་ལེན་ཅོ་དགོས་མོལ་ཐོག་ཁོང་ངིས་གཙོ་གཞུང་ངི་ཞིབ་དཔྱོད་གཙོ་གནད་གུན་དང་བསྟུན་ཏེ་དུད་འགྲོ་སྒོ་ཕྱུགས་གུན་ནི་རྒྱུད་རྒྱལ་ལ་སྤེལ་ཅེས་སི་ཕིའ་ཞིབ་དཔྱོད་དི་འཆར་གཞིའི་ཀ་ལས་སྲུལ་ཅེས་ལ་སྤ་སྤེ་མཛད་དོག། སྲིད་སྐྱོང་གཞོན་པས་ལས་སྣེ་ཐོན་སྐྱེད་གུན་ལ་ཡར་རྒྱས་བཏང་ཅེས་དང་མཉམ་པོ་པ་ཤི་མི་ན་གྲོ་ཝརས་ཀོ་ཨོ་པ་རེ་ཊིབ་སོ་སའི་ཊི་གུན་ལའང་ཡར་རྒྱས་བཏང་ཅེས་སི་སྐོར་ལ་ཤེད་སལ་ཏོག། ཁོང་ངིས་ལས་སྣེ་ཐོན་སྐྱེད་དི་ཐོག་ག་ལས་ཚེར་སྲུལ་ཁན་འབྲེལ་ཡོད་གུན་དང་རང་རོགས་ཚོགས་པ་གུན་ཡང་ཝེ་ཊེ་ན་རི་ཌོག་ཊར་གུན་ནི་བར་ལ་ཚོགས་པ་བོད་དགོས་ཤེས་ཨིན་ནོག་མོལ་ཏེ་བསམ་འཆར་མངོན་བཅུག་ག་མཛད་དོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་སན་ཅེས་ལ་ཕུལ་ཨིན་ཞིག་ཨིན། ལ་དྭགས་པུ་ལིས་སི་ཕྱོགས་ནེ་གླེ་རྫོང་ངི་སབ་ཌི་བི་ཞན་སོ་སོའི་ལྡན་ནི་ཀ་ལ་དྭགས་པུ་ལིས་མར་ཊརས་མེ་མོ་རི་ཡལ་ཊི་20་ཀྲི་ཀེཊ་འགྲན་བསྡུར་གྲ་སྒྲིག་ཅོ་ཨིན་ཡོད་ཁན་ནི་རིང་ལ་དང་བ་སྒོའི་ནང་ང་པུ་ལིས་པོསཊ་ཁལ་སིའི་ཕྱོགས་ནེ་འགྲན་བསྡུར་གྲ་སྒྲིག་ཅོ་འ་མཛད་དེ་ནོག། བསྡོམས་ཊིམ་དྲུག་གི་སབ་ཌི་བི་ཞན་ནི་ལྡན་ནི་འི་འགྲན་བསྡུར་རི་ནང་ང་ཁག་ལེན་ཨིན་ཞིག་ཨིན་ནོག། འི་ཏུས་ས་སྤོ་ལེ་ཏེ་སིལ་དར་རིས་ཁལ་སི་པུ་ལིས་པོསཊ་ཊི་ཁག་ཁུར་པའི་དབུ་བཞུགས་སི་ནང་ང་ཊི་20་ཀྲི་ཀེཊ་ཊོར་ན་མེནཊ་ཊི་འགོ་འཛུགས་རྟེན་འབྲེལ་མཛད་དེ་ནོག། འགྲན་བསྡུར་དང་པོའི་ནང་ང་ཝན་ལ་ཊིམ་མིས་ཨ་ཅི་ན་ཐང་ང་ཕམ་བཀལ་ཏེ་ནོག། ཡང་འགྲན་བསྡུར་གཉིས་པའི་ནང་ང་ལ་མ་ཡུ་རུ་ཊིམ་མིས་ཀན་ཇི་ཊིམ་མ་ཕམ་བཀལ་ཏེ་ནོག། སི་ནི་ཡར་པན་ཇག་སླེ་ཊ་རྟིང་མཇུག་གི་འགྲན་བསྡུར་དེ་རིང་རྩེ་ཁན་པའི་ནང་ང་ཀར་གིལ་རྫོང་ངི་སང་ཀུ་ནེ་ཨིན་ཁན་རྩལ་པ་མོ་ཧམ་མད་ཧ་དི་ཡ་དངུལ་ལི་རྟགས་མ་ཐོབ་སྟེ་ནོག། ལ་དྭགས་པན་ཇག་སླེ་ཊ་ཨེ་སོ་སི་ཨེ་ཤན་ནི་ཀོཆ་ཤེ་ནཱ་སི་འགོ་སྐྱོང་ངི་ནང་ང་རྩལ་པ་གུན་སི་རི་ན་གར་རི་ཤེར་ཨི་ཀ་ཤི་མིར་ཨིན་ཌོར་སི་ཊེ་ཌི་ཡམ་མི་ཀ་བསྡོམས་རྒྱལ་ཁག་སོ་སོ་ནེ་ཊིམ་34ཡོད་ཁན་འི་འགྲན་བསྡུར་རི་ནང་ང་ལ་དྭགས་ནེ་རྩལ་པ་དགུའི་ཁག་ལེན་ཏེ་ཨིན་པིན། ཡང་ཨན་ཌར་50 to 55ཁག་གི་ནང་ང་རྩལ་པ་གུ་ལམ་ཧ་དི་ཡ་འི་འགྲན་བསྡུར་རི་ནང་ང་དངུལ་ལི་རྟགས་མ་ཐོབ་སྟེ་ནོག། ལ་དྭགས་པན་ཇག་སླེ་ཊ་ཨེ་སོ་སི་ཨེ་ཤན་ནི་རྩལ་པ་གུན་ནི་ཁྲོད་ཡོན་ཏན་ལས་ཁུངས་དང་པུ་ལིས་ལས་ཁུངས་སི་རྩལ་པ་གུན་ནང་ཡོད་དེ་ནོག། འི་ཏུས་པན་ཇག་སླེ་ཊ་ཨེ་སོ་སི་ཨེ་ཤན་ནི་ལ་དྭགས་དབུས་གཞུང་མངའ་སྡེ་རྩལ་ཡང་སི་དྲུང་ཆེ་ར་བིན་དར་ཀུ་མར་དང་རྫོང་ངི་ཁྱོག་ཐོང་དང་རྩལ་ཡང་སི་ལས་ཁུངས་སི་དཔོན་པོ་ཚེ་རིང་བཀྲ་ཤིས་གུན་ལ་འི་རྩལ་ཡང་འགྲན་བསྡུར་རི་ནང་ང་ཁག་ལེན་ཅེས་སི་ནང་ང་ཁོང་ང་རོགས་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་དོག། འཛམ་བུ་གླིང་ངི་གཞན་ཡང་ཡུལ་ཁག་མང་པོ་ཞིག་དང་ཙོགས་ལ་ལ་དྭགས་སི་ནང་ངའང་ཐོ་རེས་ཉི་འཛིན་མཇལ་ཅེས་ཨིན་ནོག། བེང་ག་ལུ་རུའི་ཨེས་ཊྲོ་ཕི་ཟིགས་ཨིན་སི་ཊི་ཊུཊ་ཊི་ཚན་རིག་པ་ཀྲིས་པིན་ཀར་ཏིག་གིས་འི་སྐོར་ལ་ཤད་ད་མཛད། This eclipse is happening in Europe and few parts of Asia, Africa, Atlantic. And among that, if we comparing with the India latitude, for example, Bangalore is almost like 12 degree. From towards the northern latitude, the percentage is more. For example, Ladakh, it is 52 percentage, and the eclipse occurs by western horizon, sunset time. It starts by 4:21, and maximum the eclipse for time is something like 5:24. Our sunset time is 5:30, but it continues, but our sun, it goes below the horizon. So, of course, we can locate it for starting, beginning and maximum eclipse we can see it. We have made arrangements with solar crystal and capturing, and always we do live streams these days. And one more thing, we have to advise to the people, no need to think about any myth not coming out and all these things. It's a natural phenomenon which you can enjoy, but provided, please do not look through naked eye. So you have to watch the proper solar filters and do not even look through the camera to capture anything. ལ་དྭགས་དབུས་གཞུང་མངའ་སྡེའི་ནང་ང་དང་ཀོ་བིད་པོ་ཟི་ཊིབ་ནད་པ་གཅིག་ག་ངོ་རྟགས་མ་ཆ་ཡིན་ནོག། དག་ས་རིང་ལ་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པའི་གྲངས་ཀ་བསྡོམས་དགུ་ཡོད་དེ་ནོག། ཨིན་ན་ཏུས་ལ་ལ་དྭགས་སི་ནང་ང་ཀོ་བིད་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་99དང་བཅུ་ཟུར་གཅིག་བརྒྱད་དི་ཀ་ཡོད་དེ་ནོག། དང་གླེ་སྐུ་ཞབས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་859། ཁལ་ཚེ་ཅེག་པོསཊ་ཀ་བེས་པ་164དང་ཨུབ་ཤི་ཅེག་པོསཊ་ཀ་བེས་པ་38ལ་སི་ཀྲི་ནིང་ཅོས་ཏེ་ནོག། ཡུལ་གང་པོ་དང་ཙོགས་ལ་ལ་དྭགས་སི་རྫོང་གཉིས་ཀོའི་ནང་ང་ཀོ་བིད་ནད་ཡམས་ནེ་འགོག་ཐབས་སི་ཕི་ཡ་སྨན་ཁབ་སལ་ཅེས་སི་ལས་འགུལ་ཆད་མེད་ལ་འགྲུལ་ལིན་ཡོད་ཁན་ནང་བཞིན་ལ་དྭགས་སི་རྫོང་གཉིས་ཀོའི་ནང་ང་ཁམས་བདེ་ལས་བྱེད་པ་བརྒྱ་ཐོག་ནེ་86དང་བཅུ་ཟུར་གཅིག་དྲུག། ཀོ་བིད་རིང་ལ་མདུན་ལ་བིང་སྟེ་ཕྱག་ལས་མཛད་ཁན་ནི་ལས་བྱེད་པ་བརྒྱ་ཐོག་ནེ68དང་བཅུ་ཟུར་བརྒྱད་གཅིག། དགུང་ལོ་60འ་སང་རྒན་པ་ཁྲོམ་མི་བརྒྱ་ཐོག་ནེ84དང་བཅུ་ཟུར་བཞི་གཅིག། རང་ལོ་18ནེ་59ཚུགས་པའི་ཁྲོམ་མི་བརྒྱ་ཐོག་ནེ63དང་བཅུ་ཟུར་གསུམ་གཅིག། ཐེ་ཏེ་བསྡོམས་ལ་དྭགས་སི་ནང་ང་ཀོ་བིད་སྨན་ཁབ་གསུམ་པ་ཡང་ན་པི་རི་ཀོ་ཤན་ཌོས་བརྒྱ་ཐོག་ནེ67དང་བཅུ་ཟུར་བརྒྱད་གཅིག་གི་ཚད་དི་ཀ་སལ་ཚར་ཏེ་ཡོད་དེ་ནོག། གཙོ་གཞུང་ངི་སྦྱིན་བདག་མཛད་ཁན་ནི་འཆར་གཞི Pre and Post Matric Scholarship བི་ཕི་ཡ་ National Scholarship Portal NSP 2.0 ཕེས་ཏེ་ཡོད་དེ་ནོག། གླེ་རྫོང་ངི་ST སློབ་ཕྲུག་གུན་ནི་གློ་ཕོགས་སི་འི་འཆར་གཞི་གུན་ནི་ཕན་ཐོགས་ལེན་ཅེས་སི་ཕི་ཡ་ནོ་བེམ་བར་རི་ཟླའི་ཚེས་15ཡང་ན་སྟིང་མ་ཟླའི་ཚེས་15ཚུགས་པ་ scholarships.gov.in ནི་ཀ་རང་རང་ངི་སྙན་ཞུ་ཕུལ་ཐུབ་ཅེས་ཨིན་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབས་ཏེ་སན་ན་མཛད། སྲིད་བློན་ན་རེན་དྲ་མོ་དིས་དེ་རིང་སྒྲོན་མེ་དགའ་སྟོན་དི་པ་ཝ་ལི་ཀར་གིལ་རྫོང་ངི་ནང་ང་སྲུང་སྐྱོབ་བི་དམག་མི་ཁྱོག་ཐོང་གུན་དང་མཉམ་པོ་རྩི་ཡ་མཛད་ ཏེ་ནོག། ཡུལ་གང་པོའི་ནང་ང་ཧིན་དུའི་ཆོས་ལུགས་ལ་བརྟེན་མཁན་མི་མང་ཀུན་ནིས་དི་པ་ཝ་ལི་ཐད་པོ་དགའ་མོ་དང་དད་གུས་ཆེན་མོ་ཉམ་པོ་རྩི་ཡ་མཛད་དེན་ཅིག་ཨིན་ནོག། ལ་དྭགས་སུ་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རིས་ཨུབ་ཤི་པ་ཤི་མི་ན་གོཊ་ཕཱརམ་མི་གཟིགས་སྐོར་མཛད་དེ་ལས་སྣེ་ཐོན་སྐྱེད་ལ་ཡར་རྒྱས་བཏང་ཅེས་སི་ཕི་ཡ་ཨར་ཊི་ཕི་ཤལ་ཨིན་སེ་མི་ནེ་ཤན་ནི་ཐབས་བཀོལ་ཅེས་ལ་བསླབ་བྱ་སལ་ཏོག། ཡང་ཐོ་རེས་འཛམ་བུ་གླིང་ངི་གཞན་ཡང་ཡུལ་ཁག་མང་པོ་ཞིག་དང་ཙོགས་ལ་ལ་དྭགས་སི་ནང་ངང་ཉི་འཛིན་མཇལ་ཅེས་ཨིན་ནོག། ཨོལ་ཨིན་ཌི་ཡ་རེ་ཌིའོ་ལས་སྣེ་ད་གནས་ཚུལ་ཐོན་ཀ་ས་ད་འགྲེལ་བཤད་ས་ན་མཛད།